ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܘܐܝܢܝ ܕܝܠܗ ܚܕܒܫܒܐ ܩܕܡܝܐ ܕܫܘܪܝܐ ܕܫܢܬܐ ܛܟܣܝܬܐ ܕܥܕܬܐ ܕܡܕܢܚܐ ܟܝܘܕܠܐ، ܩܕܡܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܘܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܩܕܝܫܐ. ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܗܪ ܕܗܝ ܥܕܢܐ ܙܐ ܐܢܝ ܕܝܢܐ ܡܪ̈ܥܐ ܓܘܢ، ܒܛܠܒܐ ܝܘܢ ܩܐ ܕܝܗܝ ܒܙܒܘܢܘܬܝ ܨܚܘܬܐ ܕܦܓܪܐ ܘܕܓܢܐ، ܐܢܝ ܕܚܕܟܡܐ ܡܢܝܗܝ ܩܘܕܡܐ ܒܬ ܥܒܪܝ ܠܒܝܬ ܟܪ̈ܝܗܐ، ܩܐ ܥܒܕܬܐ ܕܣܪܝܬܐ ܘܫܪܟܐ. ܨܠܘܝܐ ܝܘܚ ܕܡܪܝܐ ܡܩܝܡ ܠܗܘܢ ܒܣܠܡܬܘܬܐ ܡܢ ܫܘܝܬܐ ܕܡܪܥܝܐ. ܐܚܢܢ ܐܝܟ ܥܕܬܐ ܕܡܕܢܚܐ ܐܝܟ ܒܐܡܪܐ ܝܘܢ، ܫܢܬܐ ܛܟܣܝܬܐ ܫܪܘܝܐ ܝܠܗ ܡܢ ܐܕܝܘܡ ܕܝܠܗ ܗܘܝܐ ܚܕܒܫܒܐ ܩܕܡܝܐ ܕܣܘܒܪܐ. ܣܘܒܪܐ ܡܥܢܝܘܗ ܝܠܗ ܫܚܕܐ، ܡܫܚܕܬܐ، ܝܢ بشارة، ܝܢ annunciation. ܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܒܫܢ̈ܐ ܕܥܒܪ ܦܝܫܬܐ ܝܠܗ ܡܗܘܓܝܬܐ ܘܗܘܡܙܡܬܐ ܩܐ ܕܝܘܟܘܢ ܒܣ ܕܐܗܐ ܣܘܒܪܐ، ܐܝܢܝ ܕܒܙܒܘܢܘܬܐ ܒܬ ܗܡܙܡܢ ܩܐ ܕܝܘܟܘܢ ܐܕܝܘܡ ܟܪܘܙܘܬܝ ܥܠ ܕܐܗܐ ܡܢܕܝ. ܡܢ ܩܕܡ ܕܫܪܢ ܒܟܪܘܙܘܬܐ، ܐܢܢܩܝܬܐ ܝܠܗ ܩܕ ܡܕܥܢ، ܫܡܫܐ، ܐܘܐ ܒܣܡܐ ܚܕܟܡܐ ܡܨܠܐ ܡܢ ܫܡܫܐ، ܪܒܐ ܝܬܘܢ ܒܕܪܝܐ ܒܣܡܐ. ܫܩܘܠ ܠܝ ܠܗ ܡܢ ܪܫܘ. ܡܢ ܩܕܡ ܕܗܡܙܡܢ ܒܣ ܕܐܗܐ ܡܢܕܝ ܝܠܗ ܩܕ ܐܝܟ ܥܕܬܐ ܕܡܕܢܚܐ ܕܐܝܬ ܠܗ ܫܘܠܛܢܐ، ܠܐ ܐܚܟܝ ܥܕܬܐ ܕܡܕܢܚܐ ܐܠܐ ܟܠ ܥܕܬ̈ܐ ܕܝܢܐ ܫܠܝܚܝܬ̈ܐ ܝܢ رسولية ܝܢ apostolic. ܐܚܢܢ ممكن ܚܕܟܡܐ ܐܢܫ̈ܐ ܒܬ ܐܡܪܝ ܩܕ ܕܐܟܝ ܥܒܕܐ ܝܘܚ ܪܙܐ ܓܘ ܚܕ ܒܝܬܐ ܐܚܪܢܐ ܕܠܐ ܝܠܗ ܓܘ ܥܕܬܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܐܚܢܢ ܐܝܬܠܢ ܗܡܫܐ ܩܘܕܫܐ ܕܡܕܒܚܐ ܘܐܝܬܠܢ ܩܘܕܫܐ ܕܕܦܐ. ܕܦܐ ܐܝܢܝ ܕܐܕܝܘܡ ܐܢܐ ܡܘܝܐ ܝܘܢ ܡܢܝ ܝܠܗ، ܘܝܠܗ ܠܐܟܐ ܦܝܫܐ ܡܘܬܒܐ ܥܠ ܕܐܗܐ ܡܝܙ، ܟܐ ܩܪܚ ܠܗ ܕܦܐ، ܝܥܢܝ ܚܕ ܡܕܒܚܐ ܙܥܘܪܐ، ܝܢ portable altar ܟܐ ܩܪܝ ܠܗ. So ܐܝܡܢ ܕܦܪܩܚ ܡܢ ܠܐܟܐ، ܩܫܐ ܒܨܠܘܬܐ ܒܫܩܠ ܠܗ، ܚܡܝ ܠܗ، ܒܬ ܡܕܥܪ ܠܗ، ܡܬܒ ܠܗ ܓܘ ܥܘܡܪܐ، ܘܐܗܐ ܒܢܝܢܐ ܕܕܐܪ ܐܝܟ ܕܝܠܗ ܥܝܕܐܝܬ. So ܐܝܟܐ ܕܝܘܚ ܓܡܝܥܐ، ܐܝܡܢ ܕܐܗܐ portable altar ܗܘܐ ܡܢܢ، ܐܚܢܢ ܡܬܚ ܠܗ ܠܐܟܐ ܓܘ ܒܝܬܐ، ܓܘ ܟܠ ܕܘܟܐ ܕܟܗܢܐ ܝܢ ܐܦܣܩܘܦܐ ܡܚܫܚ، ܡܨܚ ܕܥܒܕܚ ܚܠܡܬ، ܣܒܒ ܐܝܟ ܕܡܫܝܚܐ ܙܐ ܒܐܡܪܐ ܝܠܗ ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܫܡܝ، ܐܢܐ ܝܘܢ ܓܘܝܗܝ. ܘܐܢ ܐܠܗܐ ܒܣܡܐ ܠܗ ܩܐ ܕܐܗܐ ܫܒܘܥܐ ܕܒܐܬܝܐ ܝܠܗ، ܐܢܐ ܒܢܝܢܐ ܕܥܘܡܪܐ ܚܙܐ ܠܝ، ܐܢ ܦܪܩ ܠܗ ܦܪܩ ܠܗ، ܐܢ ܠܐ، ܐܢܐ ܐܡܪܝ ܩܐ ܕܗܘ ܝܠܐ ܣܪܓܘܢ ܩܕ ܠܐ ܡܠܝܙ، ܣܒܒ ܒܥܝܚ ܚܕ ܫܘܠܐ ܬܡܙ ܥܒܕܚ، ܚܪܬܐ ܒܬ ܕܥܪܚ ܒܚܝܠܐ ܕܐܠܗܐ، ܚܕ ܨܠܘܬܐ ܙܥܘܪܬܐ ܒܬ ܥܒܕܚ ܓܘ ܥܘܡܪܐ، ܣܒܒ ܕܦܐ already ܐܝܬܠܢ ܒܬ ܡܬܚ ܠܗ ܬܡܐ. ܡܢ Genesis ܝܢ تكوين ܝܢ ܒܪܝܬܐ، ܕܝܠܗ ܟܬܒܐ ܩܕܡܝܐ ܓܘ ܟܬܒܐ ܕܐܘܪܝܬܐ ܝܢ عهد القديم ܝܢ Old Testament، ܘܗܠ ܗܘ ܟܬܒܐ ܐܚܪܝܐ ܕܢܘܒܝܐ ܕܝܠܗ ܗܘܝܐ ܒܝܕ ܡܠܐܟܝ، Malachi، ܕܝܠܗ ܗܘ ܢܒܝܐ ܐܚܪܝܐ ܕܝܠܗ ܢܘܒܝܐ. ܟܠܗ ܡܢ ܫܪܝܬܐ، ܡܢ تكوين ܗܠ ܦܪܩܬܐ، ܩܘܪܒܐ ܕ1500، 2000 ܫܢ̈ܐ، ܗܘܝܐ ܝܢܐ ܗܡܙܘܡܐ ܒܣ ܕܚܕ ܦܪܨܘܦܐ ܝܗܘܐ ܒܬ ܐܬܝܬܐ ܕܝܫܘܥ ܡܫܝܚܐ. ܘܡܢ تكوين ܗܠ ܡܠܐܟܝ ܕܝܠܗ ܗܘ ܟܬܒܐ ܐܚܪܝܐ ܝܢܐ ܩܘܪܒܐ ܕ39 ܟܬܒ̈ܐ. ܘܚܪܬܐ ܒܐܬܝܐ ܝܠܗ ܚܕܬܐ ܕܝܠܗ New Testament، ܝܠܗ 27 ܟܬܒ̈ܐ، ܟܬܒܐ ܩܕܝܫܐ ܒܐܡܪܐ ܝܘܚ، ܒܚܒܫܐ ܝܘܚ ܥܡ ܥܕܬ̈ܐ ܐܚܪ̈ܢܐ 66 ܟܬܒ̈ܐ. ܐܝܢܐ ܡܢ تكوين ܘܗܠ ܡܠܐܟܝ، ܐܝܟ ܕܐܡܝܪܝ ܕܝܠܗ ܗܘ ܢܒܝܐ ܐܚܪܝܐ، ܟܠܗ ܗܘܝܐ ܝܢܐ ܗܡܙܘܡܐ ܒܣ ܕܡܪܢ ܘܐܬܝܬܐ ܕܝܗ. ܒܢܝ̈ ܝܣܪܝܠ ܟܠܗ ܒܣܦܪܐ ܝܗܘܘ ܐܝܡܢ ܒܬ ܦܝܫܐ ܬܘܡܡܬܐ ܐܗܐ ܢܒܝܘܬܐ، ܐܗܐ prophecy ܕܗܘܐ ܠܗ ܒܣ ܕܝܫܘܥ ܡܫܝܚܐ، ܩܡܘ ܠܐ ܝܠܗ ܗܘܝܐ، ܩܡܘ ܠܐ ܝܠܗ ܬܡܘܡܐ. ܣܒܒ ܡܠܐܟܝ ܗܘ ܢܒܝܐ، ܗܘ prophet ܐܚܪܝܐ ܢܘܒܝ ܠܗ، ܘܡܢ ܕܗܝ ܓܗܐ ܡܠܐܟܝ ܕܢܘܒܝ ܠܗ ܘܗܠ ܐܬܝܬܐ ܕܐܕܝܘܡ ܡܠܐܟܐ ܓܒܪܐܝܠ ܟܣ ܙܟܪܝܐ، ܝܠܗ ܩܪܝ ܠܗ ܚܕ silent period، ܚܕ ܥܕܢܐ ܕسكوت، ܐܝܬ ܗܘܐ ܫܬܝܩܘܬܐ. ܝܥܢܝ ܡܢ ܡܠܐܟܝ ܗܠ ܐܕܝܘܡ ܕܝܠܗ ܗܘܝܐ ܟܪܘܙܘܬܐ ܩܐ ܒܒܐ ܕܝܘܚܢܢ ܡܥܡܕܢܐ ܝܗܘܐ ܚܕ gap ܕܩܘܪܒܐ ܕ300 ܫܢ̈ܐ. So ܒܢܝ̈ ܝܣܪܝܠ ܝܗܘܘ ܓܘ ܦܘܫܟܐ، ܓܘ ܫܟܘܬܐ، ܡܘ ܗܘܐ ܠܗܘܢ ܐܢܝ ܢܒܝ̈ܐ، ܩܡܘ ܠܐ ܬܘܡܡ ܠܗܘܢ. ܐܝܢܐ ܒܚܙܝܐ ܝܘܚ ܕܐܠܗܐ ܫܘܒܚܐ ܠܫܡܗ ܐܝܡܢ ܕܟܐ ܗܡܙܡ ܚܕ ܡܢܕܝ ܣܒܒ ܩܕܝܫܐ ܝܠܗ ܘܫܪܝܪܐ ܝܠܗ ܘܗܡܙܡܢܗ ܠܐ ܗܘܝ ܬܪܝ، ܟܐ ܬܡܡ ܠܗ ܟܠ ܡܢܕܝ، ܐܝܢܐ ܐܠܗܐ ܟܐ ܬܡܡ ܠܗ ܟܠ ܡܢܕܝ ܒܥܕܢܗ. ܐܝܟ ܐܕܝܘܡ ܒܚܙܝܐ ܝܘܚ ܡܢ ܡܬܝ ܘܗܠ رؤيا يوحنا اللاهوتي، ܟܠܗ ܢܘܒܝ ܠܗܘܢ ܒܣ ܕܡܫܝܚܐ ܘܒܘܬ ܐܬܝܬܐ ܕܡܫܝܚܐ ܓܗܐ ܬܪܝ، the second coming of Christ. ܐܝܢܐ ܐܝܬ ܐܢܫ̈ܐ ܐܕܝܘܡ ܒܐܡܪܐ ܝܢܐ ܟܐ ܝܠܗ؟ ܠܡܫܝܚܐ ܐܡܝܪܗ ܒܬ ܐܬܢ، ܚܙܚ ܠܐ ܝܠܗ ܒܐܬܝܐ. So ܐܚܢܢ ܒܚܕ ܐܘܪܚܐ ܝܢ ܗܝ ܐܚܪܬܐ، ܐܘܦ ܐܚܢܢ ܒܚܝܐ ܝܘܚ ܓܘ ܚܕ silent period، ܠܐ ܝܘܚ ܒܝܕܥܝܐ ممكن ܐܕܝܘܡ ܝܠܗ ܝܢ ܩܘܕܡܐ ܝܠܗ ܝܢ ܝܘܡܐ ܐܚܪܢܐ، ܐܬܝܬܐ ܕܡܫܝܚܐ ܡܢ ܫܡܝܐ ܒܬ ܗܘܝܐ. ܐܕܝܘܡ ܒܟܬܒܐ ܝܠܗ ܩܐ ܕܝܢ ܠܘܩܐ، ܩܕ ܠܘܩܐ ܝܗܘܐ ܗܘ ܫܠܝܚܐ ܦܪܝܫܐ ܡܢ ܡܬܝ ܘܡܢ ܡܪܩܘܣ ܡܢ ܝܘܚܢܢ، ܣܒܒ ܗܘ ܝܗܘܐ Gentile، ܠܐ ܝܗܘܐ ܝܗܘܕܝܐ، ܝܗܘܐ ܝܘܢܝܐ. ܘܝܗܘܐ ܦܪܝܫܐ ܒܚܕ ܡܢܕܝ ܐܚܪܢܐ ܣܒܒ ܝܗܘܐ ܪܒܐ historian ܐܢܫܐ، ܪܒܐ ܡܢܕܝܢ̈ܐ ܟܬܝܒܐ ܝܠܗ ܒܬܫܥܝܬܐ ܪܒܐ perfectly ܨܦܝܝ. ܘܗܪ ܒܕܗܝ ܥܕܢܐ ܙܐ ܝܗܘܐ physician، ܝܗܘܐ دكتور، ܝܥܢܝ طبيب ܝܗܘܐ ܕܦܓܪܐ. ܒܟܬܒܐ ܝܠܗ ܩܐ ܕܝܢ ܒܣ ܕܚܕ ܦܪܨܘܦܐ ܕܓܗܐ ܩܕܡܝܬܐ ܒܫܡܥܐ ܝܘܚ ܕܝܠܗ ܙܟܪܝܐ، ܘܒܝܕܥܝܐ ܝܘܚ ܩܕ ܐܗܐ ܙܟܪܝܐ ܝܗܘܐ ܟܗܢܐ. ܙܟܪܝܐ ܐܚܢܢ ܐܝܡܢ ܕܩܪܚ ܠܗ ܪܬܡܚ ܠܗ ܒܠܫܢܐ ܕܝܢ ܝܬܐ ܙܟܪܝܐ، ܐܝܢܐ ܒܠܫܢܐ عبري، Hebrew، ܝܠܗ زكريا. زكريا ܝܥܢܝ ܡܥܢܝܘܗ ܝܗܘܗ ܒܬ ܬܟܪ، Jehovah will remember. ܐܗܐ ܝܠܗ ܡܥܢܝܐ ܕܝܗ زكريا. ܐܘܦ ܡܫܠܡܢ̈ܐ ܐܗܐ ܫܡܐ ܟܐ ܡܬܝ ܠܗ. ܡܢܕܝ ܕܒܟܬܒܐ ܝܠܗ ܩܐ ܕܝܢ ܙܐ ܠܘܩܐ ܩܕ ܐܗܐ زكريا ܐܝܬ ܗܘܐ ܠܗ ܒܟܬܐ ܫܡܗ ܝܗܘܐ ܐܠܝܫܒܥ. ܒܠܫܢܐ ܥܒܪܝܐ ܝܢ عبري ܐܠܝܫܒܥ، ܒܘ ܟܐ ܦܝܫܐ ܩܪܝܬܐ ܣܒܒ ܐܢܝ ܠܝܬ ܠܗܘܢ ܘܘ ܐܝܟ ܕܝܢ، ܘܡܥܢܝܐ ܕܝܗ ܝܠܗ ܩܘܠܐ ܕܐܠܗܐ، ܝܢ ܐܠܗܐ ܒܬ ܬܡܡ ܩܘܠܗ. ܓܘܪܗ ܝܗܘܐ زكريا ܐܠܗܐ ܒܬ ܬܟܪ، ܠܐ ܡܢܫܐ، ܘܐܠܝܫܒܥ ܡܥܢܝܘܗ ܐܠܗܐ ܩܘܠܗ ܒܬ ܬܡܡ. ܓܘ ܒܢܝ̈ ܝܣܪܝܠ ܐܝܬ ܗܘܐ ܩܘܪܒܐ ܕ20,000 ܟܗܢ̈ܐ. ܡܢ ܩܕܡ ܐܬܝܬܐ ܕܡܫܝܚܐ ܐܝܬ ܗܘܐ 20,000 ܟܗܢ̈ܐ، 20,000. ܕܘܝܕ ܡܠܟܐ بحكمة ܕܝܗ ܡܘܕܝ ܝܠܗ ܒܥܒܕܐ؟ ܦܠܘܝܐ ܝܠܗ الفرق، ܩܪܚ ܠܗ ܝܢ teams، ܘܟܠ ܚܕ team ܐܝܬ ܗܘܐ ܓܘܗ 1000 ܟܗܢ̈ܐ. ܘܫܢܬܐ ܚܕܐ ܓܗܐ ܡܢ ܕܐܢܝ 1000 ܘܡܢ ܕܐܢܝ 20,000، ܫܢܬܐ ܚܕܐ ܓܗܐ ܒܬ ܢܦܠ ܗܘܐ قسمة ܝܢ نصيب، ܩܕ ܒܬ ܐܬܝ ܗܘܐ ܚܕ ܟܗܢܐ ܒܬ ܥܒܪ ܗܘܐ ܓܘ ܩܕܘܫ ܩܘܕܫܐ ܬܡܐ، ܩܕ ܒܬ ܕܪܝ ܗܘܐ ܒܣܡܐ. ܗܝ ܫܢܬܐ ܩܕ ܓܒܪܝܠ ܒܐܬܝܐ ܝܠܗ، ܗܝ ܫܢܬܐ ܒܢܦܠܐ ܝܠܗ، ܐܡܪܚ ܦܫܟܐ ܒܢܦܠܐ ܝܠܗ ܥܠ ܙܟܪܝܐ ܒܒܐ ܕܝܘܚܢܢ ܡܥܡܕܢܐ. ܒܐܬܝܐ ܝܠܗ ܥܒܪܐ ܝܠܗ ܩܕܡܬܐ ܓܠܕܐ، ܐܝܟ ܥܝܕܐ ܕܨܠܘܬܐ ܝܠܗ، ܒܬ ܥܒܪ ܓܘ ܗܝܟܠܐ، ܒܬ ܗܘܝ ܬܪܝ ܟܪ̈ܘܒܐ، ܝܥܢܝ ܩܝܡܝܬ̈ܐ ܕܡܠܐܟ̈ܐ، ܐܝܟ ܕܝܠܗ ܦܝܫܐ ܦܩܕܬܐ ܓܘ ܐܘܪܝܬܐ، ܦܝܫܐ ܡܘܬܒܐ ܠܡܕܒܚܐ ܬܡܐ، ܘܩܒܘܬܐ ܕܡܪܝܐ ܝܠܗ، ܟܬܒܐ ܩܕܝܫܐ ܕܐܘܪܝܬܐ ܦܝܫܐ ܝܠܗ ܡܘܬܒܐ ܬܡܐ. ܒܬ ܥܒܪ، ܒܬ ܫܩܠ ܩܕܡܬܐ ܓܠܕܐ ܒܣܡܐ ܒܬ ܕܪܐ. ܓܘ ܕܐܝܢ، ܐܝܟ ܒܕܪܝܐ ܝܠܗ ܒܣܡܐ، ܐܡܪܐ ܝܠܗ ܩܐ ܕܝܢ ܠܘܩܐ، ܦܝܫܐ ܝܠܗ ܚܙܝܐ ܩܐ ܕܝܗ ܓܒܪܝܠ، ܝܢ ܓܒܪܝܠ. ܓܒܪܝܠ ܒܠܫܢܐ ܥܒܪܝܐ ܡܥܢܝܘܗ ܐܢܫܐ ܚܝܠܢܐ ܕܐܠܗܐ. ܐܢܫܐ ܚܝܠܬܢܐ ܕܐܠܗܐ. ܓܒܪܝܠ ܡܠܐܟܐ ܩܐ ܓܗܐ ܩܕܡܝܬܐ ܠܐܟܐ ܦܝܫܐ ܝܠܗ ܚܙܝܐ، ܣܒܒ 600 ܫܢ̈ܐ ܡܢ ܩܕܡ ܕܗܝ ܥܕܢܐ ܦܝܫܐ ܝܗܘܐ ܚܙܝܐ ܓܘ ܒܒܠ ܕܝܢ ܩܐ ܕܢܝܐܝܠ ܡܠܟܐ، ܩܐ ܕܢܝܐܝܠ ܢܒܝܐ، ܩܕ ܒܐܡܪܐ ܝܠܗ ܩܐ ܕܝܗ ܒܣ ܕܐܬܝܬܐ ܕܝܫܘܥ ܡܫܝܚܐ. So ܒܬ ܚܙܚ ܓܘ ܐܘܪܝܬܐ ܒܘܫ ܙܘܕܐ ܐܝܡܢ ܕܩܪܝܬܘܢ ܗܡܫܐ ܡܠܐܟܐ ܩܝܘܡܐ، representative ܕܐܠܗܐ ܓܘ ܐܘܪܝܬܐ ܝܗܘܐ ܡܝܟܐ، ܡܝܟܐܝܠ. ܐܝܢܐ ܓܘ ܚܕܬܐ ܫܪܘܝܐ ܝܠܗ ܒܓܒܪܝܠ، ܕܐܕܝܘܡ ܒܐܬܝܐ ܝܠܗ ܥܠ ܙܟܪܝܐ، ܘܝܘܡܐ ܐܚܪܢܐ ܫܒܬܐ ܐܚܪܬܐ ܒܬ ܚܙܚ ܠܗ ܒܐܬܝܐ ܝܠܗ ܥܠ ܚܕܐ ܒܪܬܐ ܕܫܡܗ ܝܠܗ ܡܪܝܡ. ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܩܕ ܒܐܡܪܐ ܝܠܗ ܐܢܐ ܦܝܫܠܝ ܡܫܘܕܪܐ ܡܢ ܐܠܗܐ ܣܒܒ ܨܠܘܬܘܟ ܦܝܫܠܗ ܫܡܝܥܬܐ. ܒܫܢ̈ܐ ܗܘ ܒܟܬܗ ܝܗܘܐ ܗܘܐ ܨܠܘܝܐ ܘܒܛܠܒܐ ܕܗܘܐ ܗܘܐ ܠܗܘܢ ܚܕ ܒܪܘܢܐ، ܠܐ ܗܘܐ ܗܘܐ ܠܗܘܢ ܒܪܘܢܐ. ܠܐܟܐ ܓܒܪܝܠ ܒܐܡܪܐ ܝܠܗ ܨܠܘܬܘܟ ܐܠܗܐ ܩܡ ܫܡܥ ܠܗ، ܡܫܚܘܕܘܟ ܝܘܢ ܩܕ ܒܬ ܗܘܝ ܠܘܟ ܒܪܘܢܐ. ܟܡܐ ܒܣܡܬܐ ܝܠܗ، ܐܝܡܢ ܕܚܕ ܐܢܫܐ ܓܘ ܕܐܗܐ عمر ܪܒܐ ܓܘܪܐ ܒ70، 80 ܫܢ̈ܐ، ممكن ܒܟܬܗ ܒܘܫ ܙܘܕܐ، ܩܕ ܐܕܝܘܡ ܒܕܐܗܐ technology ܘܝܘܠܦܢܐ ܕܐܝܬܠܢ، ܕܘܟܬܘܪܘܬܐ ܕܐܝܬܠܢ ܡܢ ܟܠ ܐܝܩܪܐ، ܒܬ ܚܙܚ ܒܬ ܐܡܪܝ ܚܕ ܒܟܬܐ 40 ܫܢ̈ܐ، 50 ܫܢ̈ܐ، ܗܝܟ ܥܕܢܐ ܠܐ ܗܨܠܐ. ܐܝܢܐ ܒܬ ܚܙܚ ܐܘܦ ܣܪܐ ܕܝܗܘܐ ܒܟܬܐ ܕܐܒܪܗܡ، ܝܗܘܐ 90 ܫܢ̈ܐ ܐܝܡܢ ܕܗܘܨܠܗ. ܣܒܒ ܟܠ ܡܢܕܝ ܕܝܠܗ ܥܣܩܐ ܠܘܬ ܒܪܢܫܐ، ܝܠܗ ܪܒܐ ܦܫܝܛܐ ܘܪܒܐ ܗܣܢܝ ܠܘܬ ܡܪܝܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܒܬ ܡܫܚܘܕܘܟ ܝܘܢ، ܒܬ ܗܘܐ ܠܘܟ ܒܪܘܢܐ، ܘܫܡܗ ܒܬ ܩܪܬ ܠܗ ܝܘܚܢܢ. ܝܘܚܢܢ ܡܥܢܝܘܗ ܝܠܗ، ܝܥܢܝ، ܪ̈ܚܡܐ ܕܐܠܗܐ، ܝܢ ܐܠܗܐ ܥܒܕ ܠܗ ܪ̈ܚܡܐ، ܝܢ ܒܬ ܥܒܕ ܪ̈ܚܡܐ. ܡܢ ܕܐܗܐ ܐܘܢܓܠܝܘܢ ܕܐܕܝܘܡ ܒܝܠܦܐ ܝܘܚ ܚܕ ܡܢܕܝ، ܩܕ ܟܠ ܡܢܕܝ ܕܝܠܗ supernatural، ܐܝܟ ܕܐܡܪܝ، ܓܒܐ ܕܐܠܗܐ ܝܠܗ ܪܒܐ natural. ܟܠ ܡܢܕܝ ܕܐܚܢܢ ܠܐ ܥܒܪ ܓܘ ܡܘܚܢ، ܐܗܐ ܡܘܚܢ ܟܐ ܚܫܒܚ ܠܗ ܓܢܢ ܪܒܐ ܚܘܢܢ̈ܐ. ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ، ܟܐ ܚܫܒܚ ܓܢܢ ܗܘ ܩܕܡܝܐ ܐܢܐ ܪܒܐ ܝܘܚ ܚܘܢܢ̈ܐ. ܐܝܢܐ ܝܘܚ ܢܙܢ̈ܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܣܒܒ ܟܐ ܡܕܒܩܚ ܠܗ حكمة ܕܝܢ ܡܢ حكمة ܕܒܪܘܝܐ. ܗܘ ܕܐܡܝܪܗ ܗܘܝ ܫܡܝܐ، ܗܘܐ ܠܗܘܢ ܫܡܝܐ. ܪܒܐ ܟܠ ܡܢܕܝ ܝܠܗ ܦܫܝܛܐ ܠܘܬ ܕܝܗ. ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ؟ ܒܝܠܦܐ ܝܘܚ ܡܢ ܟܬܒܐ ܩܕܝܫܐ ܩܕ ܡܪܝܐ ܐܠܗܐ ܟܐ ܦܠܚ ܡܢܕܝܢ̈ܐ ܕܝܢܐ mysterious. ܐܒܪܗܡ ܒܒܢ ܩܕܡܝܐ ܐܝܟ ܕܐܡܝܪܝ 120 ܫܢ̈ܐ ܠܝܬ ܗܘܐ ܠܗ ܝܠܐ، ܘܒܟܬܗ 90 ܫܢ̈ܐ. ܐܝܢܐ ܐܠܗܐ ܩܡ ܡܫܚܕ ܠܗ ܒܬ ܗܘܐ ܠܗ ܒܪܘܢܐ، ܗܘܐ ܠܗ ܒܪܘܢܗ ܐܝܣܚܩ، ܝܥܢܝ ܡܥܢܝܘܗ اضحك. ܩܐ ܒܘܬ ܕܐܗܐ ܣܒܒ ܣܪܐ ܒܓܚܟܐ ܝܠܗ، ܡܥܢܝܐ ܕܐܝܣܚܩ ܝܥܢܝ اضحك، ܒܠܫܢܐ ܥܒܪܝܐ ܙܐ ܝܥܢܝ ܐܘ ܒܥܪܒܝܐ ܓܚܟܐ. ܩܐ ܕܗܝ ܡܪܝܐ ܩܐ ܕܗܝ ܒܝܬܘܬܐ ܝܗܒ ܠܗ ܒܪܘܢܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܕܥܒܪܝܐ، Hebrews، ܕܠܐ ܗܝܡܢܘܬܐ ܐܢܫܐ ܠܐ ܡܨܐ ܕܫܦܪ ܠܐܠܗܐ. ܠܐ ܡܨܚ ܐܚܢܢ ܡܚܙܝܚ ܓܢܢ ܝܘܚ ܨܦܝܝ ܐܢܫ̈ܐ ܐܢ ܠܐ ܗܘܝ ܠܢ ܗܝܡܢܘܬܐ. ܣܒܒ ܡܢܕܝ ܩܕܡܝܐ ܩܕ ܗܡܢܚ ܒܐܠܗܐ ܓܪܓ ܗܡܢܚ ܕܝܠܗ existent، ܝܠܗ موجود، ܬܡܐ ܝܠܗ. ܘܐܝܡܢ ܕܗܘܡܢܢ ܒܫܡܗ ܩܕܝܫܐ، ܟܠ ܡܢܕܝ ܟܐ ܐܬܐ ܠܐܝܬܘܬܐ. ܒܚܙܝܐ ܝܘܚ ܩܐ ܚܢܐ ܘܐܠܩܢܐ ܒܟܬܗ، ܩܐ ܐܠܩܢܐ ܘܚܢܐ ܒܟܬܗ ܒܝܗܒܐ ܝܠܗ ܙܪܥܐ، ܫܡܘܐܝܠ ܟܗܢܐ. ܩܐ ܐܠܝܫܒܥ ܘܙܟܪܝܐ ܐܕܝܘܡ ܒܝܗܒܐ ܝܠܗ ܝܘܚܢܢ ܡܥܡܕܢܐ، ܘܩܐ ܡܪܝܡ ܠܐ ܙܪܥܐ ܐܢܫܝܐ ܒܪܘܚܐ ܕܩܘܕܫܐ ܡܢܗ ܒܗܘܝܐ ܝܠܗ ܝܫܘܥ ܡܪܝܐ. ܐܠܗܐ ܡܘ ܟܐ ܥܒܕ ܓܘ ܚܝܢ ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܓܘ ܚܝ̈ܐ ܡܫܝܚܝ̈ܐ ܕܒܪܢܫܐ ܐܠܗܐ ܡܘ ܟܐ ܥܒܕ؟ ܐܠܗܐ ܫܘܒܚܐ ܠܫܡܗ ܚܕܟܡܐ ܓܗ̈ܐ ܟܐ ܥܒܕ ܠܗܘܢ invade، غزو ܝܥܒܕ ܠܗܘܢ ܚܝ̈ܐ ܕܝܢ. ܐܝܢܐ ܗܘ غزو ܕܡܪܝܐ ܥܒܕ ܠܗ، ܝܥܒܕ ܠܗ ܩܐ ܢܝܫܐ ܛܒܐ ܘܩܕܝܫܐ. ܟܐ ܡܦܠܚ ܡܪܝܐ ܐܘܪ̈ܚܬܐ ܡܥܓܒܢ̈ܐ ܩܕ ܡܚܙܐ ܚܩܪܐ ܕܝܗ. ܡܢܕܝ ܩܕܡܝܐ، ܐܪܒܥܐ ܡܢܕܝܢ̈ܐ ܝܢܐ ܒܠܟܐ ܒܬ ܗܡܙܡܢ ܒܘܬ ܕܝܗܝ. ܡܪܝܐ ܡܢܕܝ ܩܕܡܝܬܐ ܟܐ ܓܒܐ ܗܝ ܥܕܢܐ ܕܠܚܡܐ. ܗܝ ܥܕܢܐ ܕܝܠܗ suitable، ܡܪܝܐ ܟܐ ܓܒܐ ܠܗ. ܐܝܟ ܕܐܡܝܪܝ، ܒܫܢ̈ܐ ܗܘܐ ܠܗ ܙܟܪܝܐ ܗܘ ܘܒܟܬܗ ܐܠܝܫܒܥ ܨܠܘܝܐ ܨܠܘܬܐ، ܠܐ ܩܡ ܝܗܒܠ ܠܗܘܢ. ܐܝܢܐ ܓܘ ܕܗܝ ܥܕܢܐ ܕܡܪܝܐ ܩܡ ܓܒܐ ܠܗ، ܒܝܗܒܐ ܝܠܗ ܙܪܥܐ. ܠܐ ܩܡ ܬܚܪ ܠܗܘܢ ܡܪܝܐ ܐܠܗܐ ܓܘ ܓܗܠܘܬܝܗܝ، ܐܠܐ ܓܘ ܣܝܒܘܬܝܗܝ ܩܡ ܬܚܪ ܠܗܘܢ. ܡܘܫܐ ܗܘܐ ܠܗ ܒܛܠܒܐ ܩܐ ܒܢܝ̈ ܝܣܪܝܠ ܩܕ ܦܠܛܝ ܡܢ ܪܓܘܬܐ ܕܡܨܪ̈ܝܐ 40 ܫܢ̈ܐ ܒܠܟܐ ܗܘܐ ܠܗ ܨܠܘܝܐ، ܡܢ ܒܬܪ ܗܕܟ ܐܬܐ ܠܗ ܦܘܢܝܐ ܩܐ ܕܝܗ ܩܕ ܒܢܝ̈ ܝܣܪܝܠ ܒܬ ܦܠܛܝ. ܕܘܝܕ ܡܠܟܐ ܗܘܐ ܠܗ ܨܠܘܝܐ ܩܕ ܒܢܝ ܗܘܐ ܩܐ ܗܝܟܠܐ، ܐܠܗܐ ܐܡܝܪܗ ܠܐ ܒܢܝܬ ܠܗ ܐܢܬ ܗܝܟܠܐ ܩܐ ܕܝܝ، ܒܪܘܢܘܟ ܫܠܝܡܘܢ ܒܬ ܒܢܝ ܠܗ ܩܐ ܕܝܝ. ܝܘܣܦ ܡܨܪܝܐ ܟܐ ܬܢܚ ܠܗ، ܚܙܐ ܠܗ ܒܚܠܡܐ ܩܕ ܐܚܘܢܘ̈ܬܗ ܟܠܗ ܒܪܟܐ ܩܡ ܕܝܗ. ܐܝܢܐ ܐܗܐ ܡܢܕܝ ܠܐ ܬܘܡܡ ܠܗ ܐܠܐ ܡܢ ܒܬܪ ܟܡܐ ܫܢ̈ܐ. ܗܕܟܐ ܐܘܦ ܐܠܗܐ ܓܘ ܚܝ̈ܐ ܕܝܢ، ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܚܕ ܝܘܡܐ ܒܬ ܐܬܐ ܡܪܝܐ ܒܬ ܥܒܕ ܠܗܘܢ invade ܚܝ̈ܐ ܕܝܘܟ ܘܚܝ̈ܐ ܕܝܟܝ، ܩܕ ܡܦܠܚ ܒܝܘܟܘܢ ܚܩܪܗ ܥܠܝܐ، ܐܝܢܝ ܕܟܐ ܚܙܚ ܠܗ ܒܟܬܒܐ ܩܕܝܫܐ، ܒܚܕ revelation ܐܝܡܢ ܕܦܐܫ ܐܬܝܐ ܩܐ ܕܝܢ. ܘܡܢܕܝ ܕܬܪܝ، ܐܠܗܐ ܟܐ ܓܒܐ ܐܢܫ̈ܐ. ܐܠܗܐ ܟܐ ܓܒܐ ܐܢܫ̈ܐ، ܐܝܟ ܕܐܕܝܘܡ ܓܒܘܝܐ ܝܠܗ ܩܐ ܙܟܪܝܐ ܘܐܠܝܫܒܥ، ܕܝܗܘܐ ܚܕܟܡܐ ܐܢܫ̈ܐ ܪܒܐ ordinary، ܝܗܘܐ ܚܕܟܡܐ ܐܢܫ̈ܐ ܪܒܐ ܦܫܝܛܐ. ܐܠܗܐ ܡܨܝ ܗܘܐ ܓܒܝ ܗܘܐ ܚܕܟܡܐ ܐܢܫ̈ܐ ܪܒܐ ܥܬܝܪ̈ܐ، rich، ܘܥܒܕ ܗܘܐ ܒܝܗ ܥܓܒܘܝܬ̈ܐ، ܐܝܢܐ ܓܘܒܝ ܠܗ ܐܢܫ̈ܐ ܦܫܝܛܐ. ܐܢ ܬܟܪܝܬܘܢ ܓܘܒܝ ܠܗ ܚܕܟܡܐ ܐܢܫ̈ܐ 12 ܗܕܝܘܛܐ ܩܪܚ ܠܗܘܢ. ܝܥܢܝ ܚܕܟܡܐ ܐܢܫ̈ܐ ܪܒܐ simple ܕܝܗܘܐ ܫܠܝܚ̈ܐ ܕܡܪܢ. ܗܝܟ ܚܕ ܡܢܝܗܝ ܠܐ ܝܗܘܐ ܠܐ ܩܪܝܐ ܘܠܐ ܚܕ ܝܘܠܦܢܐ ܥܠܝܐ ܐܝܬ ܗܘܐ ܠܗ. ܪܒܐ ܡܢܝܗܝ ܨܝܕ̈ܐ ܕܢܘܢ̈ܐ ܝܗܘܘ. ܩܡ ܓܒܝ ܠܗܘܢ، ܐܝܢܐ ܩܡ ܥܒܕ ܠܗܘܢ ܥܠܠ ܡܢ ܒܪܝܬܐ ܟܠܗ. ܐܝܟ ܕܝܠܗ ܕܘܝܕ ܡܠܟܐ ܒܐܡܪܐ، ܟܐ ܓܒܐ ܐܢܫ̈ܐ ܡܢ ܣܘܠܬܐ، ܡܢ ܙܒܠܐ ܟܐ ܡܪܡ ܠܢ، ܟܐ ܥܒܕ ܠܢ ܒܪܐ ܒܪ ܥܡ ܡܠܟܐ. ܗܕܟܐ ܝܢܐ ܦܘܠܚܢܐ ܕܡܪܝܐ. ܗܪ ܗܕܟ ܙܐ ܡܪܝܐ ܡܥܓܒܢܐ ܝܢܐ ܦܘܠܚܢܘܗ ܣܒܒ ܟܐ ܓܒܐ ܐܢܫ̈ܐ ܩܐ ܚܕܟܡܐ ܚܠܡܬ̈ܐ ܕܐܚܢܢ ܗܝܟ ܠܐ ܝܘܚ ܣܦܝܪ̈ܐ. ܓܘܒܝ ܠܗ ܙܟܪܝܐ ܐܝܟ ܕܐܡܝܪܝ ܘܐܠܝܫܒܥ، ܣܒܒ ܐܝܢܐ ܝܗܘܘ ܚܕܟܡܐ ܐܢܫ̈ܐ ܪܒܐ ܕܟܝ̈ܐ ܘܝܗܘܘ ܪܒܐ ܩܕܝܫ̈ܐ. ܘܗܝܟ ܥܕܢܐ give up ܠܐ ܝܗܘܘ ܥܒܝܕܐ ܒܨܠܘܬܐ ܘܒܨܘܡܐ ܗܠ ܕܗܝ ܥܕܢܐ ܕܩܘܒܠ ܠܗܘܢ ܗܘ ܡܢܕܝ ܕܡܢ ܡܪܝܐ ܝܗܒܠ ܠܗ ܩܐ ܕܝܗܝ ܒܪܘܢܐ. ܐܠܗܐ ܓܘܒܝ ܠܗ ܡܪܝܡ، ܚܕܐ ܒܪܬܐ ܪܒܐ ܙܥܘܪܬܐ. ممكن ܡܨܝ ܗܘܐ ܓܒܝ ܗܘܐ ܒܢܬ̈ܐ ܕܡܠܟ̈ܐ ܘܡܝܬܝ ܗܘܐ ܡܢܝܗܝ ܡܫܝܚܐ ܐܠܗܢ، ܐܝܢܐ ܓܘܒܝܐ ܠܗ ܩܐ ܚܕܐ ܒܪܬܐ ܝܬܘܡܬܐ ܒܠܟܐ ܦܫܝܛܬܐ، ܐܝܢܐ ܕܟܝܬܐ ܘܩܕܝܫܬܐ ܘܒܝܘܠܦܢܐ ܕشريعة ܪܒܐ ܚܝܠܢܬܐ. ܓܘܒܝ ܠܗ ܛܝܛܘܣ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ. ܓܘܒܝ ܠܗ ܫܐܘܠ، ܩܡ ܥܒܕ ܠܗ ܦܘܠܘܣ ܫܠܝܚܐ. ܘܚܪܬܐ ܒܬ ܡܝܬܐ ܐܢܫ̈ܐ ܐܚܪ̈ܢܐ ܘܐܚܪ̈ܢܐ، ܩܕ ܒܝܕ ܐܢܝ ܐܢܫ̈ܐ ܡܚܙܐ ܦܘܪܩܢܐ ܕܝܗ. ܚܕ ܝܘܡܐ ܒܬ ܐܬܐ ܕܐܠܗܐ ܩܐ ܕܝܘܟ ܒܬ ܓܒܐ ܘܩܐ ܕܝܟܝ ܒܬ ܓܒܐ. ܣܦܪܝܬܘܢ ܠܐܢܝ ܪ̈ܚܡܐ ܕܝܗ، ܣܒܒ ܐܠܗܐ ܐܝܬ ܠܗ ܦܘܠܚܢ̈ܐ ܡܥܓܒܢ̈ܐ ܒܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ. ܐܠܗܐ ܠܐ ܦܠܚ ܐܚܟܝ ܒܝܢ ܟܗܢ̈ܐ ܘܒܫܡܫ̈ܐ، ܐܠܗܐ ܒܝܘܟ ܙܐ ܒܬ ܦܠܚ ܘܒܝܟܝ ܙܐ ܒܬ ܦܠܚ ܩܕ ܡܚܙܐ ܚܩܪܐ ܕܝܗ. ܗܡܫܐ ܗܘܚ ܒܣܦܪܐ ܘܐܡܪܚ ܩܐ ܡܪܝܐ ܐܝܟ ܕܟܐ ܬܢܢ، ܗܝܟ ܥܕܢܐ ܠܐ ܐܡܪܚ ܝܐ ܡܪܝܐ ܗܒܠܝ، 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 ܣܒܒ ܐܚܢܢ ܗܡܫܐ ܐܝܟ ܒܪܢܫܐ ܝܘܚ ܒܛܠܒܐ. ܐܝܢܐ ܐܡܪܚ ܩܐ ܡܪܝܐ ܝܐ ܡܪܝܐ، ܐܢܬ ܡܘ ܒܣܡܐ ܠܘܟ ܕܐܢܐ ܥܒܕܢ ܩܐ ܕܝܘܟ. ܐܝܟ ܒܐܡܪܐ ܝܠܗ ܐܫܥܝܐ، ܡܪܝܐ ܗܡܙܘܡܐ ܝܠܗ ܓܘ ܐܫܥܝܐ ܢܒܝܐ، ܗܐ ܛܝܦܝ ܒܚܪܒܐ ܝܠܗ ܘܒܬܠܩܐ ܝܠܗ، ܡܢܝ ܫܕܪܢ؟ ܒܟܠܝܐ ܝܠܗ ܐܫܥܝܐ ܢܒܝܐ ܚܕ ܓܢܒܪܐ، ܐܡܪܐ ܐܢܐ ܫܕܪܝ ܩܕ ܐܙܠܢ ܘܡܟܪܙܢ. ܐܘܦ ܐܢܬ ܗܪ ܗܘ ܡܢܕܝ ܡܘܪ ܩܐ ܡܪܝܐ، ܡܘܕܝ ܒܣܡܐ ܠܘܟ ܝܐ ܡܪܝܐ ܩܕ ܐܢܐ ܥܒܕܢ ܩܐ ܕܝܘܟ. ܚܪܬܐ ܡܢܕܝ ܕܬܠܬܐ، ܐܠܗܐ ܟܐ ܓܒܐ ܐܘܪ̈ܚܬܐ ܩܕ ܦܠܚ ܠܢ ܡܕܒܪܢܘܬܐ ܕܝܗ. ܐܕܝܘܡ ܒܚܙܝܐ ܝܬܘܢ ܩܐ ܙܟܪܝܐ ܒܚܕ angel، ܒܚܕ ܡܠܐܟܐ ܫܘܕܪܗ ܩܐ ܕܝܗ. ܩܐ ܓܒܝܬܐ ܕܒܢܝ̈ ܝܣܪܝܠ ܫܕܘܪܐ ܝܠܗ ܝܘܚܢܢ ܒܬ ܫܪܐ ܡܟܪܘܙܐ ܩܐ ܕܝܗܝ ܩܕ ܕܥܪܝ ܠܓܒܐ ܕܬܝܒܘܬܐ. ܩܐ ܦܪܩܬܐ ܕܥܠܡܐ، salvation ܕܝܗܒܠ ܠܗ ܩܐ ܕܝܢ، method ܩܕ ܡܦܠܚ ܠܗ، ܩܡ ܡܦܠܚ ܠܗ ܡܪܝܐ، ܝܗܘܐ ܫܕܪܬܐ ܕܒܪܘܢܗ. ܐܝܡܢ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܟܠܗ salvation ܐܠܗܐ ܫܘܕܪܗ ܩܐ ܕܝܢ ܒܒܪܘܢܗ ܡܪܢ ܝܫܘܥ ܡܫܝܚܐ. ܐܢܐ ܕܝܢ ܟܠܝܐ ܒܪܩܘܒܠܘܟܘܢ، ܐܘܦ ܐܢܐ ܚܕ ܒܪܢܫܐ ܗܘܐ ܠܗ ܣܒܒ ܩܐ ܕܝܝ ܩܕ ܕܥܪܢ ܗܘܐ ܘܗܘܢ ܗܘܐ ܫܡܫܐ ܘܗܘܢ ܗܘܐ ܟܗܢܐ ܘܗܘܢ ܗܘܐ ܐܦܣܩܘܦܐ ܓܘ ܥܕܬܐ. ܐܘܦ ܐܕܝܘܡ ܐܢܬ ܕܟܘܪ ܐܢܫ̈ܐ ܒܬ ܗܘܝ ܣܒܒܘܟ. ممكن ܒܚܕܐ ܟܪܘܙܘܬܐ ܒܬ ܕܥܪܬ ܠܓܒܐ ܕܡܪܝܐ، ܪܘܚܐ ܕܡܪܝܐ ܒܬ ܕܩܪ ܒܝܘܟ. ܩܕ ܝܕܥܚ ܠܗ ܡܪܝܐ ܠܐ on the surface. ܐܝܟ ܕܟܐ ܬܢܢ ܐܢܐ، ܐܚܢܢ ܠܐ ܒܥܝܚ ܐܚܢܢ ܐܝܟ ܕܐܗܐ ܡܠܬ ܐܬܘܪܝܐ ܗܘܝܐ ܗܝܡܢܘܬܢ ܐܚܟܝ ܠܦܬܐ. ܐܝܢܐ ܥܩܪܐ ܒܥܝܬ ܚܙܝܬ ܡܘܕܝ ܐܝܬܢ، ܗܝܟ ܡܢܕܝ ܠܝܬܢ. ܠܐ ܒܥܝܚ ܒtraditions. ܐܢ ܒܣܡܐ ܠܐ ܡܚܝ ܠܘܟ ܐܝܕܘܟ ܚܛܝܬܐ ܝܠܗ. ܐܢ ܐܝܕܘܟ ܦܬܝܚܐ ܠܘܟ ܨܘܠܝ ܠܘܟ ܨܠܘܬܐ ܐܢܬ ܥܠܡܝܐ ܝܘܬ ܚܛܝܬܐ ܝܠܗ، ܫܘܠܐ ܓܪܓ ܠܐ ܥܒܕܬ ܠܗ. ܣܒܒ ܐܚܟܝ ܟܗܢܐ ܝܢܐ. ܐܠܐ ܐܢ ܚܠܠ ܠܘܟ ܦܘܡܘܟ ܘܐܬܐ ܠܘܟ ܩܪܒ ܠܘܟ ܩܘܪܒܢܐ ܚܛܝܬܐ ܪܒܐ ܓܘܪܬܐ ܥܒܕ ܠܘܟ. ܐܝܢܐ ܦܘܡܝ ܠܐ ܚܠܠܢ، ܐܝܢܐ ܠܒܝ ܒܘܫ ܝܠܗ ܫܚܬܢܐ ܡܢ ܦܘܡܝ. ܐܢ ܚܦ ܠܘܟ ܐܢܬ ܒܝܘܡܐ ܕܚܕܒܫܒܐ ܚܛܝܬܐ ܪܒܐ ܓܘܪܬܐ ܥܒܕ ܠܘܟ. ܣܒܒ ܗܕܟܐ ܝܠܗ ܦܩܕܐ، ܗܕܟܐ ܝܠܗ. ܕܒܩܐ ܝܠܗ ܒܪܢܫܐ ܐܕܝܘܡ ܒܩܠܦ̈ܐ. ܟܠܚ ܐܝܟ ܕܟܐ ܬܢܢ ܠܘܟܘܢ ܗܡܫܐ ܩܡ ܒܘܪܟܐ ܟܗܢܐ ܟܠܝܐ ܝܠܗ، ܫܡܫܐ ܟܠܝܐ ܝܢܐ، ܨܠܘܬܐ ܒܐܡܪܐ ܝܢܐ، ܒܚܙܝܬܘܢ ܚܕܐ ܒܟܬܐ ܣܒܬܐ ܗܘܐ ܠܗ ܟܠܝܬܐ ܬܡܐ ܒܡܩܣ ܕܝܗ ܡܩܪܘܛܐ. ܐܝܡܢ ܕܝܠܗ ܩܫܐ ܒܪܘܟܐ. ܩܡܘܕܝ؟ ܒܐܡܪܐ ܩܕ ܓܘܪܐ ܒܟܬܐ ܠܐ ܐܣܪ ܠܗܘܢ ܣܛܢܐ. ܝܥܢܝ ܒܨܠܝܒܐ، ܒܟܗܢܘܬܐ ܘܒܗܡܙܡܢ̈ܐ ܕܟܗܢܐ ܕܦܝܫܐ ܝܢܐ ܬܘܠܝ ܒܨܠܘܬܐ، ܟܠܗ ܠܐ ܝܠܗ ܗܡܘܢܐ ܒܟܬܐ، ܐܝܢܐ ܒܡܩܣ ܗܡܘܢܐ ܝܠܗ. ܐܙܠܝ ܠܒܝܬ ܩܒܘܪܐ، ܒܚܙܝ ܒܫܩܠܐ ܚܕܐ ܒܟܬܐ ܥܦܪܐ ܒܬ ܕܪܝܐ ܒܪܩܕܠ ܚܕܐ ܒܟܬܐ ܐܚܪܬܐ. ܩܡܘܕܝ ܝܐܒܐ؟ ܣܒܒ ܐܗܐ ܥܦܪܐ ܬܠܝܠܐ ܝܠܗ، ܠܒܐ ܕܐܗܐ ܒܟܬܐ ܒܬ ܗܘܐ ܒܘܫ ܪܗܬ ܗܝ ܥܕܢܐ. ܒܗܝܡܢܘܬܐ ܠܝܬ ܠܗܘܢ، ܒܟܠܗ ܐܢܝ ܨܠܘܬܐ ܒܥܦܪܐ ܗܡܘܢܐ ܝܢܐ. So ܐܗܐ ܝܠܗ ܗܝ ܗܝܡܢܘܬܐ ܕܝܠܗ on the surface. ܝܠܗ ܠܦܬܐ، سطحية ܝܠܗ. ܐܚܢܢ ܠܐ ܒܥܝܚ ܐܝܐ ܗܝܡܢܘܬܐ. ܒܥܝܚ ܗܝܡܢܘܬܐ ܕܗܘܝܐ ܐܣܝܪܬܐ ܒܥܩܪܐ ܕܝܠܗ ܝܫܘܥ ܡܫܝܚܐ. ܒܥܝܚ ܐܡܪܚ ܩܕ ܟܐܦܐ ܝܠܗ ܝܫܘܥ ܡܫܝܚܐ. ܥܠ ܕܐܗܐ ܟܐܦܐ ܒܬ ܒܢܢ ܗܝܡܢܘܬܝ، ܥܕܬܝ. ܘܗܘ ܐܢܫܐ ܕܦܐܫ ܒܢܝܐ ܥܠ ܟܐܦܐ ܕܝܠܗ ܝܫܘܥ ܡܫܝܚܐ، ܒܘܪ̈ܢܐ ܒܬ ܐܬܝ، ܡܛܪ̈ܬܐ ܒܬ ܐܬܝ، ܦܘܚܐ ܒܬ ܡܚܝ، ܠܐ ܦܐܫ ܫܝܫܐ. ܩܡܘܕܝ؟ ܣܒܒ ܒܢܝܬܗ ܥܠ ܩܝܐ ܦܝܫܬܐ ܝܠܗ ܡܘܬܒܬܐ. ܐܝܢܐ ܐܝܡܢ ܒܢܝܬܝ ܠܐ ܝܠܗ ܥܠ ܩܝܐ، ܚܕ ܦܘܚܐ ܙܥܘܪܐ ܒܬ ܡܚܝ ܠܝ ܒܬ ܢܦܠܢ. ܣܒܒ ܕܒܝܩܐ ܝܘܢ ܒܥܕܬ̈ܐ، ܠܐ ܝܘܢ ܐܣܝܪܐ ܒܥܩܪܐ ܕܝܠܗ ܦܪܘܩܝ ܝܫܘܥ ܡܫܝܚܐ. ܒܚܪܬܐ ܒܬ ܐܡܪܢ، ܐܠܗܐ ܟܐ ܓܒܐ ܢܝܫܐ، purpose. ܡܪܝܐ ܐܕܝܘܡ ܓܘܒܝ ܠܗ ܩܐ ܙܟܪܝܐ ܩܕ ܥܒܕ ܗܘܐ ܠܗ ܒܒܐ. ܒܕܗܝ ܥܕܢܐ ܙܐ ܐܠܗܐ ܟܐ ܓܒܝ ܠܗܘܢ، ܐܝܟ ܕܓܘܒܝ ܠܗ ܩܐ ܫܠܝܚ̈ܐ ܕܝܗ، ܩܕ ܡܝܬܝ ܗܘܘ ܗܘ ܢܝܫܐ، ܣܒܒ ܡܫܝܚܐ ܡܘܬܒ ܠܗ قاعدة، ܬܢܚ ܠܗ foundation، ܐܝܢܐ ܒܥܝ ܗܘܘ ܗܘ ܒܢܝܢܐ ܓܪܘܣܐ. So ܒܓܒܝܬܐ ܕܫܠܝܚ̈ܐ، ܗܘ purpose ܕܝܗ ܦܝܫܠܗ ܬܘܡܡܐ، ܩܕ ܐܕܝܘܡ ܒܟܠܝܐ ܝܘܚ ܒܟܪܘܙܘܬܐ ܕܐܢܝ ܩܕܝܫ̈ܐ، ܐܚܢܢ ܡܟܪܘܙܐ ܝܘܚ ܩܐ ܕܝܘܟܘܢ، ܝܫܘܥ ܡܫܝܚܐ ܡܝܬܐ ܥܠ ܩܝܣܐ ܕܙܩܝܦܐ، ܩܒܝܪܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܟܠܗ ܚܝܢ ܝܢܐ ܐܣܝܪ̈ܐ ܒܩܝܡܬܐ ܕܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ. ܐܠܗܐ ܗܝܪܢ ܕܥܒܕܚ ܪܙܝܗ ܩܕܝܫܐ، ܘܡܟܡܠܚ ܗܘ ܡܢܕܝ ܕܗܘ ܒܛܠܒܐ ܝܠܗ ܡܢܢ، ܩܕ ܗܘܚ ܚܐܨܪ ܘܗܕܝܪ̈ܐ، ܩܕ ܐܝܡܢ ܓܒܝ ܠܢ ܩܐ ܚܠܡܬܗ ܘܛܠܒ ܡܢܢ، ܘܓܒܘܬܢ ܦܝܫܐ ܡܘܟܡܠܬܐ ܩܐ ܕܝܗ. ܒܬ ܩܪܢ ܩܐ ܕܝܘܟܘܢ ܨܠܘܬܐ ܕܚܘܣܝܐ، ܡܪܝܐ ܦܚܠ ܓܢܢ ܘܚܛܝܬܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ.